ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາທັງເສັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 11 ເດືອນທັນວາ 2025 ນະຄະ. ຕອນດາໃນລາຍການຂ່າວຄະ ຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງ ເສິກເກົາກ້າງ MNDAA ມີແຜນການພ້ອມຕາດຽວວຽງແສນວີ ອາປັນຄືນເສິກໝານວ່ານະຄະ. ຂ່າວອັນໃດຈ່ອງໃຈເຕ້ ອຳໃຈເຕ້ ຈ່ອງແມ່ນເຕ້ ແມ່ນເຕ້ ຫຼື ອັນວ່ານັ້ນໃດກໍຕຶກໂລອ່ອນກັນປັກຕາເປີດດ້ວຍຊ້ອມຢູ່ນະຄະເນາະ. ເມື່ອໜັງເສິກເກົາກ້າງດຽວວຽງລາຊຽວອາປັນເສິກໝານນັ້ນກໍໃຜກໍອຳຍອມຮັບນະຄະເນາະ ອຳຖາມວ່າມັນຊິເປັນຂ່າວເຕ້ນະຄະ. ລື່ນສຸດມາກໍມັນກໍເປັນຂ່າວເຕ້ເໝືອນກັນນະເນາະ. ວຽງແສນວີໃນກໍເຮົາຂາດໂລອ່ອນກັນປັກຕາເປີດດ້ວຍນະຄະ. ເມື່ອໜັງເມື່ອຫຼຽວໃນທາງຝ່າຍເສິກເກົາກ້າງເຂົາກໍເອົາມາໄດ້ເປັນການປົກປ້ອງໃນພື້ນທີ່ນະຄະເນາະ. ເຂົາກໍເຮັດມາເມື່ອໜັງໂຕເຂົາເປັນຫຼວງປອງຊຶງນັ້ນນະຄະເນາະ ເອົາມາໄດ້ເປັນກາດ ເອົາມາໄດ້ເປັນລອງກາຍໂຄເຊິ່ງໃນນະຄະ. ເລື່ອງເຊັ່ນໃດກໍອຳກາເມື່ອໜັງຊ້ອມບ້ານນອກນາປາງກໍຍັງມີລອງແຂນໜ້າທີ່ກັນຕັ້ງ SSPP ຢູ່ນະຄະ. ໂດຍລາຍສາງເຂົາໃນເໝືອນຕຽມຖອຍອອກໃນພື້ນທີ່ນະຄະເນາະ. ກ່ຽວກັບເລື່ອງໃນເສຍຕັ້ງສື່ຂ່າວ DVB ເຂົາໄດ້ລາຍງານໄວ້ວ່າ ດັບເສິກເກົາກ້າງ MNDAA ເຂົາພ້ອມໄລ່ໃຊ້ຕາເດຍຸກເອົາວຽງແສນວີອັນເຂົາຕຶກຊິມໄລ່ເສຍແລະກຸ້ມກຳໄວ້ນັ້ນ ເຕອາປັນຄືນທີ່ໃນມືຂອງສີເສິກໝານກວ່າວ່ານະຄະ. ວຽງແສນວີອັນເປັນວຽງອັນຊຸມເສິກເກົາກ້າງ MNDAA ເຂົາຕຶກຊິມເອົາໄລ່ທີ່ໃນກຳມືເສິກໝານເສຍແລະກຸ້ມກຳໄວ້ນັ້ນ ຈ້ອມໜັງຂອງສີເສິກໝານໃນດັ່ງເສິກເກົາກ້າງ MNDAA ເຂົາສອງຝ່າຍໄລ່ອຸບໂອ້ກັນໄວ້ນັ້ນ ມີລອງພ້ອມໄລ່ໃຈກັນເຕມອບປັນຄືນທີ່ຂອງສີເສິກໝານໃນເດືອນເຊັບເທັມເບີໃນແຫຼ່ງຂ່າວອັນນຳເຂົ້າຊື່ກ້ອນໜຶ່ງລັດກວ່າດັ່ງສື່ຂ່າວ DVB ເຂົາໄວ້ໜັງໃນ. ເມື່ອນັ້ນກ້ວຍໜັງເກົ່ານະຄະ ວຽງຫຼວງລາຊຽວອັນເສິກເກົາກ້າງ MNDAA ເຂົາຕຶກຊິມກຸ້ມກຳໄລ່ນັ້ນກໍຍ້ອນຫຼວງປອງຊຶງເມືອງເຂຕຶກຊວນມິບອີແລະໄລ່ຄືນເອົາອາປັນຄືນໃນມືເສິກໝານເສຍແລ້ວ. ເມື່ອໃນວັນທີ 22 ເດືອນເມ 2025 ນັ້ນ ທັບເສິກໝານຄືນເອົາທີ່ຢູ່ໃນວຽງລາຊຽວເສຍ ອຸບເປິງພອງງາມກວ່ານະຄະ. ກ້ວຍກາຕັ້ງນອກມັນໄດ້ກໍເສິກເກົາກ້າງເຂົາຍັງຖອຍນະຄະເນາະ ຕຶກເປັນເສິກເກົາກ້າງເຂົາອຸບເປິງຢູ່ນະຄະ. ຍ້ອນເບິ່ງເມືອງເຂເຂົາຢູ່ເກກາງຂັບຂຶງປັນແລເສິກໝານໃນດັ່ງເສິກເກົາກ້າງ MNDAA ໄລ່ອຸບໂອ້ກັນລອງເສິກເກົາກ້າງຕຸກຍ້ອນໜ້າດິນພອງງາມໂຕເກົ່າມາເຊິ່ງນັ້ນ ເສິກໝານລັດວ່າ ໃຫ້ເອົາອັນໄລ່ແຕບຕັດມັກໝັນໄວ້ຈ້ອມໜັງເປິງເງົາປຶງເມືອງ 2008 ແຕບຕັດໄວ້ນັ້ນກ້ວຍເສຍແລະ ເຫຼືອເສກຸ້ງແກ້ງແລະເຫຼົ່າກ້າເຍົາ ວຽງອັນເສິກເກົາກ້າງຕຶກຊິມໄລ່ອັນກຶດໄວ້ເຊິ່ງນັ້ນ ທີ່ໄດ້ອາປັນຄືນເສິກໝານທັງໝົດວ່ານະຄະ. ກ່ຽວລອງໃນເສຍແລະ ສອງຊຸມເສິກເກົາກ້າງ MNDAA ເຂົາເຕເຮັດຈ້ອມໜັງຄອນເສິກໝານຕຸກຍ້ອນນັ້ນ ຫຼື ອຳເຮັດຈ້ອມໃນນັ້ນ ສື່ຂ່າວເຂົາອຳໄປຈ້າງມັກໝັນສັງເສຍຕາ. ກ້ວຍການລອງອັນ TNLA ແລະດັ່ງເສິກໝານເຂົາໄລ່ອຸບໂອ້ກັນນັ້ນກໍໄລ່ອຸບກັນລອງໜ້າດິນອັນມັກໝັນໄວ້ຈ້ອມໜັງປັກເປິງເງົາປຶງເມືອງ 2008 ຕຳວ່າໄວ້ນັ້ນກ້ວຍໜັງເກົ່ານະຄະ. ວຽງແສນວີໃນໄລ່ຖືກທັບເສິກເກົາກ້າງ MNDAA ອ່ອນເອົາຈຸ້ມລຸກພື້ນ PDF ຫຼາຍໝູ່ຫຼາຍຈຸ້ມເສຍແລະ ຕຶກຊິມເອົາໄລ່ພ້ອມແຜນການຢັນເສິກ 1027 ປອກກຳໜຶ່ງນັ້ນເສຍ ອຸບເປິງພອງງາມມາຕໍ່ເຖິງຍາມດຽວກວ່ານະຄະ. ໂອເຄ ໃນກໍເປັນຂ່າວລືໂຮງລົງໄວ້ນະເນາະ ວ່າທາງຝ່າຍເສິກເກົາກ້າງຕຽວວຽງແສນວີອາປັນເສິກໝານຄືນນະຄະ. ເພາະວ່າອາປັນວຽງແສນວີກໍຕື່ນຕິດໄລ່ອາປັນແທງຫຼາຍໆເຈວຽງ ຫັນຕໍ່ບໍ່ເຖິງແດນດິນເມືອງໃຕ້ແລະເມືອງເຂຕິດຈັບກັນນັ້ນອຳຫ່າງນະຄະ. ເພາະວ່າເສິກເກົາກ້າງອາປັນວຽງແສນວີໄດ້ກໍ ທາງຝ່າຍເສິກລອຍເຂົາໄດ້ກໍຫຍາບໃສ່ແທງແລ້ວນະຄະເນາະ ກໍເປີດວ່າທາງຝ່າຍເສິກໝານຕິດຕັ້ງແຖມແຮງເຂົ້າທາງໃນແທງນະຄະ. ສືບສຽນເອົາຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຈຸ້ມເສິກ PLA ປືນຜາວ່າຢື້ຕົກແປດເຮີມິນແກັດຝ່າຍຕາເສິກໝານລຳໜຶ່ງທີ່ໃນເສວຽງປູເລນະຄະ. ໃນວັນທີ 10 ເດືອນທັນວາ 2025 ໃນຄາວຍາມກາງວັນເຕັງ ໝອກ 12 ໂມງນັ້ນ ເຮີມິນຕຶກແກັດຝ່າຍຕາເສິກໝານ ອັນອ້າງກວ່າຢື້ຊອຍຕີປາງຕຶກຊິມເອົາໂຮງປາລິກກ້ານຕ້ອງເສວຽງປູເລ ເຕິງເສແກ້ງນັ້ນ ໄດ້ຖືກທັບເສິກປົດປ່ອຍຄົນເມືອງ PLA ຢື້ຕົກແລ້ວແປດແນ ປືນຜາໄວ້ໜັງໃນ. ເຮີມິນຕຶກແກັດຝ່າຍຕານັ້ນ ໄດ້ຖືກເອົາກອງຈາກລົງ 54 ຕັ້ງນຳເສຍແລະ ໄດ້ຢື້ຕົກລູກປ່ຽນໄຟ ທີ່ໃນບ້ານສະປາເຊ ໃນຜູ້ເຂົ້າຈຸ້ມລຸກພື້ນກ້ອນໜຶ່ງ ລັດກວ່າດັ່ງສື່ຂ່າວໄວ້ໜັງໃນ. ເຮີມິນແກັດຝ່າຍຕາລຳໜຶ່ງ ອັນມາປ່ອຍໝາກຊອຍທີ່ວຽງປູແລນັ້ນ ໄດ້ຖືກຢື້ຕົກແປດເຂົາ. ອັນຢື້ນັ້ນໄດ້ກໍໄດ້ເອົາກອງຈາກ 54 ຢື້ຕົກຄະ ສະຫຼາຍຕົກກວ່າທີ່ກ້ອງໝູນເຈົ້າບ້ານສະປາເຊນັ້ນເສຍແລະ ແຕກແລ້ວເອົາເປັນໄຟໄໝ້ກວ່າຄໍ ໄດ້ຫັນໝາກລໍ້ເຮີມິນອັນໜຶ່ງໄໝ້ໄວ້ເໜືອເສັ້ນທາງພາຍນອກກ້ອງໝູນເຈົ້ານັ້ນເສຍແລະ ໄດ້ຫັນປະດັງໂຫກົ້ນຫໍເຮີມິນເສັ້ນຕົກໄວ້ເໜືອເສັ້ນທາງນັ້ນວ່ານະຄະ. ຍ້ອນເບີເຮີມິນຕົກແຕກເປັນໄຟລຸກໄໝ້ທີ່ໃນກ້ອງນັ້ນແລະ ໄຟລຸກໄໝ້ແປດປາເຮືອນເຢກົ້ນຫວານຫຼັງໜຶ່ງເສຍ ລອງຕຸ້ມເຕີປາຍໝາດນັ້ນແທ້ກໍອຳໄປໄດ້ຮູ້ຈ້ຳລາຍໂຫຍ້ອຍມັນນະຄະ. ແຕ່ເມື່ອໃນວັນທີ 2 ເດືອນຈຸນ 2025 ນັ້ນມາ ທັບເສິກ PLA ອ່ອນຈຸ້ມ PDF ເຂົາເຂົ້າລໍຕຶກຊິມເອົາໂຮງປາລິກກັນຕ້ອງ ອັນມີທີ່ໃນເສວຽງປູແລນັ້ນເສຍແລະ ຫວ່າງຕຶກເປັນຮາວແຮງມາຫຼາຍວັນເສ ຝ່າຍຕັບຂອງສີຊຶກມານເຂົາ ເອົາໝາກປ່ອຍໃສ່ຈອມໃນພື້ນທີ່ຮິມຮອມນັ້ນ ໜຶ່ງວັນລະອຳຍອມ 100 ລູກໃນ ຝ່າຍຈຸ້ມລຸກພື້ນເຂົາລາດແນໄວ້ໜັງໃນ. ເອົາຄະ ນີ້ກໍເປັນຂ່າວງາວໃນຄະເນາະ ຕາງຝ່າຍ PLA ໃນຄະ ຈຸ້ມລຸກພື້ນຊຶກມານໃນຄະເນາະ ອັນກໍ່ຕັ້ງຂຶ້ນມາໃໝ່ໃນຄະ ໄດ້ຍຶດຕົກແປດເຄື່ອງບິນຂອງສີຊຶກມານໃນຄະ. ສືບສຽນແນວຂ່າວຂຶ້ນມາຖ່ອມດ້ວຍຂ່າວງາວກ່ຽວກັບໃນລອງ ຍ້ອນປາງຕຶກແລ ກົ້ນຫວ່ານສອງນ້ຳແຄ ໄລ່ປາຍເພໃນຄະ. ກົ້ນຫວ່ານອັນໄລ່ປາຍເພລາດວ່າ ຊຶກມານໃນດ້າງຈຸ້ມຊຶກປີຕຸຈິດປາໂອ PNO ເຂົາ ໂທຊຶກເຂົ້າມາພາຍອອກໜອງພາຍຂຸນ ແລະ ກົ້ນຫວ່ານສອງນ້ຳເຄ ເຊວຽງພາຍຂຸນ ເມືອງໃຕ້ປະຈານ ອ່ອນກັນໄລ່ປາຍເພດັງຫວ່ານໃນຄະ. ມານາງສືບລາດແທງວ່າ ໝາກຫຼວງກໍເຂົາຢື້ມາຄະ ສາຍຊຶກກໍນຳມາຕິດໆຄະ ເຮົາຂ້າກໍໂກຢູ່ຄະ ຈັ່ງໄລ່ອ່ອນກັນຕໍ່ຄົວປາຍນັ້ນຄະນາວ່າໃນ. ເມື່ອວ່າຍາມຫົວຄ່ຳ ກໍຕີຮິມກິກເມືອງຍາງເໝີ ຍາເຄື່ອງຕົ້ນປ່ອຍໝາກສາຍ ແລະ ຕຶງຍາກົ້ນຊຶກ ຕັບຊຶກລຸກພື້ນບາດເຈັບສາມເກາະໃນຄະ. ຕັບຊຶກມານໃນດ້າງຈຸ້ມຊຶກປີຕຸຈິດປາໂອ PNO ເຂົາ ເອົາເອັນແຮງດັງນຳ ໂທຊຶກເຂົ້າມາຈອມຫວ່ານພາຍອອກໜອງພາຍຂຸນ ແລະ ຢື້ປ້າໝາກຫຼວງ ເອົາເຮືອບິນມາປ່ອຍໝາກ ເອົາເຄື່ອງລົງຕົ້ນປ່ອຍໝາກໃສ່ໃນຫວ່ານເຈົ້ານັ້ນວ່າໃນຄະ. ປົນມາອຳຫຶງສັງໃນກ້ວຍ ຕັບຊຶກມານໃນດ້າງຈຸ້ມຊຶກປີຕຸຈິດປາໂອ PNO ເຂົາໂທຊຶກເຂົ້າຕຶກຕີຮິມຫວ່ານນ້ຳໄມ້ ຫວ່ານດິນປົກແຕກ ຫວ່ານພະລາລອຍ ຫວ່ານນ້ຳຕົກໃນເຊວຽງຢອງຫ້ວຍ ເປັນທີ່ຕັບຊຶກລຸກພື້ນເຂົາກຸມຖິ້ງໄດ້ 4 ປີນັ້ນ ຍາມດຽວຕົກໃນມືຊຶກມານເຂົາກວ່າຂຶ້ນຍອດໃນຄະ. ໄດ້ຮູ້ວ່າເມື່ອປາງຕຶກນັ້ນ ຕັບຊຶກມານໃນດ້າງຕັບຊຶກປີຕຸຈິດປາໂອ PNO ເຂົາເອົາໄຟຈຸດເຜົາປ້າເຮືອນເຢກົ້ນຫວ່ານເຂົາປ້າໃນຄະ. ເອົາຄະ ນີ້ກໍເປັນຂ່າວງາວກົ້ນຫວ່ານເຂົາໄລ່ປາຍເພໃນຄະເນາະ ເປັນທີ່ໃນເມືອງໃຕ້ປະຈານໃນຄະ. ສືບສຽນແນວຂ່າວຂຶ້ນມາຖ່ອມດ້ວຍຂ່າວງາວກ່ຽວກັບໃນລອງ ຄົນໄທອຳຫັນໃຈຍ້ອນເປີດເຈົ້າວ່າແຫຼງ ເຂົ້າມາຢູ່ຈອມແດນດິນນຳ ປາຍໃຈປ້າຊື່ເຄືອເຮືອນເຂົາໃນຄະ. ຈອມແດນດິນນັ້ນໝາຍເຖິງຕາງຝັ່ງໄທຄະນະ. ຂ່າວໄທ PPTV ອອກກວ່າວ່າ ທີ່ຫວ່ານດອຍຈັນ ເຈວຽງກຽງແສນ ສີດອນກຽງໄຮນັ້ນ ກົ້ນຫວ່ານເຂົາອຳຫັນໃຈ ແລະ ຫັນເຈົ້າເຄືອວ່າແຫຼງ ອັນເປັນຄົນຕ່າງເມືອງ ຄ້າຍມາຢູ່ເຊົາທີ່ສາບຫວ່ານເຂົາຕັ້ງນຳເສແລະປາຍອຳກາ ທີ່ວັດເວີໝາຍຝັງເຂົາກໍເອົາຊື່ເຄືອເຮືອນໄທເຂົາໃສ່ຕື້ໄວ້ວ່າໃນຄະ. ກົ້ນຫວ່ານດອຍຈັນລາດໄວ້ດ້າງສື່ຂ່າວວ່າ ເຈີເຂົານັ້ນເມື່ອແຕ່ມັນມີໝອກ 20-30 ກວ່າຄະ ວ່າໃນມາໂຈ້ປີໂຈ້ນ້ອງເຂົາມາຢູ່ເຕັມໝູ່ບ້ານຄະ. ເຈີເຂົາມີເງິນເຮັດເຮືອນແຄມ ມີສວນ ມີກາ ເຮັດເຮືອນກໍອຳຈ້າງຄົນໃນພື້ນທີ່ເຂົາໜັງການຂຶ້ນ ຈ່ອຍກັນເຮັດຮັງກ້ວຍເຂົາ. ອັນລີດົກຈາກນັ້ນໃນ ເຂົາຢິບເວີໝາຍຝັງໂຫສູນ ອຳໃຈຄົນໄທເສຕະ ຊ້ຳເອົາຊື່ເຄືອເຮືອນ ນາມສະກຸນ ກົ້ນຫວ່ານເຂົາກວ່າໃສ່ ຍ້ອນກໍອຳຍ້ອນຂວ້າງ ເຈົ້າມັນກໍອຳໄດ້ຮູ້ຊ້ຳສັງໃນຄະ. ຍ້ອນບໍ່ມີກົ້ນຫວ່ານປ້ອງຂ້າງເຕີງລາດ ແລະ ເມື່ອໃນວັນທີ 8 ເດືອນທັນວາ 2025 ໃນ ປະຫຼັດອຳເພີແກມພູກອນ ເຈວຽງກຽງແສນ ຈັ່ງຮ້ອງປາງກຸມຜູ້ໃຫຍ່ບ້ານ ແລະ ກົ້ນຫວ່ານ ປະດັງກວນຢິບເວີໂຫສູນ ອຳໃຈຄົນໄທ ໃນຫວ່ານນັ້ນຕັ້ງສຽງທີ່ມີກວ່າ 135 ເກາະເຂົາເສ ໝອກລາດສັບແລ້ງປັນລອງຂ້ອງຄຳໃສ່ເຂົາຢູ່ໃນຄະ. ແກມພູກອນເຈວຽງລາດວ່າ ຄົນເຈີນັ້ນກຳພອງມາ ຄວບຄູ່ເປັນເຮືອນຈອມຄົນໄທ ແລະ ມີຊື່ເຄືອເຮືອນໄທ ກຳພອງອຳມີຊື່ເຄືອເຮືອນ. ເມື່ອທາງຝ່າຍເຈົ້າໜ້າທີ່ເຂົາຖາມນັ້ນ ອຳຮູ້ເຕຕອບເຊິ່ງຫື ແລະ ຕອບຊື່ເຄືອເຮືອນນາຍຈ້າງກວ່າກໍມີ. ເມື່ອລູກຫຼານເຂົາເກີດມາກໍໄດ້ຊື່ເຄືອເຮືອນໄທກວ່າ ກ້ວຍກະເມື່ອຫຼຽວວັດເວີນັ້ນເຕມີຜູ້ຄ້ຳແຖມປັນ ຜູ້ໃດກໍຄ້ຳແຖມປັນເຂົາໃນ ໂຫຼໄດ້ຂຶ້ນກວດທັດດ້ວຍກຳກໍກໍເສກ່ອນ. ອັນວ່າຄົນວ່າແຫຼງມາຢູ່ໃນນັ້ນໄດ້ກໍອຳຈະເປັນໃຕ້ລືໃຕ້ຫຼວງ ແລະ ປະລອງກ້ວຍວ່າໃນຄະ. ກຳປັນນຳໃນຈອມແດນດິນໃນໄດ້ມີຫຼາຍເຈົ້າເຄືອຫັ້ນເນາະ ເພາະວ່າຢູ່ຈັບແດນດິນເມືອງໃຕ້ເຮົາຄະກໍໄດ້ມີຄົນໃຕ້ນຳນັ້ນຄະເນາະ ເພາະຢູ່ຈັບແດນດິນລາວກໍໄດ້ມີຄົນລາວໃນຄະ ເພາະວ່າຢູ່ຈັບຕາງຝັ່ງເມືອງຍາງເຂົາໃນກໍໄດ້ມີຄົນຍາງເຂົາໃນຄະ ອັນຢູ່ຝັ່ງໃນກໍໄດ້ເປັນຄົນໄທນັ້ນຄະເນາະ. ກຳພອງອັນໄດ້ມາວາຍຫຼັງວາຍລື່ນ ອັນໄດ້ເຂົ້າມາຢູ່ຊອມບ້ານນອກຊັ້ນໃນກໍ ບາງປອກກໍເພິ່ນຈັ່ງເຕປັນວັດ 10 ປີວ່າຊັ້ນນັ້ນເສ ຄືຫຶງມາກໍຈັ່ງໄດ້ວັດໄທນັ້ນຄະ. ເອົາຄະ ກຳເດືອນສຸດໃນກໍຍິນຊົມນັບຢາມຂອງບຸນເຖິງພີ່ນ້ອງຜູ້ກຳແຖມປັນແຮວເຂົາທັງເສງຢູ່ຄະ. ຍິນຊົມນັບຢາມຢ່ານຳເສ ຂ້າເຈົ້າກໍລຽກມາສົ່ງຄະ.